ସବୁ ଜାନି କରି ହେଉଛ ଅଜଣା, ହେଉଛ ଅଜଣା। କିଛି ନାଇଁ ଭାବି କରି ଭାବୁଛୁ ଜାଣା, ଭାବୁଛୁ ଜାଣା। ରାଜେ ବାବୁ, କେନ୍ତା କରବ, ସବୁ ଠିକ୍ ହେଇଗଲା। ବିହା ବିହା କରବା ଲାଗା, କଥା ସବୁ କାଣା ହେଇଗଲା ବାବୁ ଏ, କାଣା ହେଇଗଲା? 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 ଆଚ୍ଛା, ଆଚ୍ଛା। ହଁ? କାଣା ବୋଲୁଛେ? ହଁ? ଇହାଦେ ସବୁ ଠିକ୍ ଠାକ୍ ହେଇଗଲାନ। ହଁ? ଗୁଟେ କଥା ଶୁଣ ତ। କହ ଭାଇ। ମୋର୍ ଝିଟା ଇଟା ଗୋ। ହଁ। ଇଟା ସବୁ ଠିକ୍ ବନ୍ଦ ହେଇଗଲାନ। ହଁ। ସବୁ ଗୁଣା ପତର ଲୁଗା ପଟା ସବୁ ଦେଇ ଦୁଆ ଦେଲୁନ। ହଁ, ଟେଣ୍ଟ ହାଉସ୍ କେ ବି ଦେଇଦେଲି ନା। ହେରା ଚାନ୍ଦା ବି ଦେଇଦେଲୁନ। ହଁ। ସବୁ ମାଂସ ବି 100 କୁଇଣ୍ଟାଲ ରେଡି କରିଦେଲୁନ। ସବୁ କରିଦେଲୁନ। ମୋର୍ ଝିକେ 16 ବରଷ ହଉଛେ। କାଣା କାଣା ହେବା ବୋଲିକି ଡର ଲାଗୁଛେ, ବୁଝମି ବୋଲଛେଁ ତୁମକେ। ନାଇଁ, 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 16 ବର୍ଷ ମାନେ ଟୁକେଲ୍ ବିହା ଦେବା ତ ମାନେ ଅପରାଧ। ଏ ବୁଆ, ମୋର୍ ଝିକେ 16 ବରଷ ହଉଛେ, ମୁଇଁ କେନ୍ତା କରିବି, ସବୁ ଖଞ୍ଜି ଦେଲିନ। ତମେ ଅଙ୍ଗନବାଡ଼ି ନିକେ ଯାଇଥିଲ? କାଁ କରି ନାଇଁ ଯାଇ? ହାଁ? ଓଏ ଗୋ, ଆମେ ବୁଢ଼ା ବୁଢ଼ୀ ହେଲୁନ। ଆମେ କାଁ ଜାନୁ ଅଙ୍ଗନବାଡ଼ି? ଆମେ କାଁ ଜାନୁ ଅଙ୍ଗନବାଡ଼ି ଫଟା ଗାଡ଼ି? ନାଇଁ, ନାଇଁ। ହେଥିର୍ ଲାଗି ମୋର୍ ଶାଶ୍ ଶଶୁର୍ ବି ମୋର୍ ନାତିନର୍ ବିହା ଦେଖମି ରେ ବୋ, ଦେଖମି ରେ, ଦେଖମି ରେ ବୋଲିକରି ଘୋଷା ଲମାଲେ। ତାକର୍ ବାପା ହେଟା ଠିକ୍ କରିଦେଲେ। ସବୁ ହେଇଗଲାନ, କେନ୍ତା କେନ୍ତା କରମୁ ଯେ ବୁଆ, ଆମକେ ରାସ୍ତା କହ। ସବୁ ହେଲେ ବି ତମର କିଛି ନାଇଁ ଚଲେ। ହଉ ଯେ ଆମକେ ରାସ୍ତା ଟିକେ ଦିଅ। ଆମର ଯଦି ବି ଅଙ୍ଗନବାଡ଼ି ଦିଦି ଜାନବେ ସେ କଥା, ହଁ, ହଁ। ସଙ୍ଗେ ସଙ୍ଗେ ଯଦି ଫୋନ୍ କରିଦେବେ, ହଁ, ହଁ। ତମେ ସମସ୍ତେ ଜେଲ୍ ଯିବାର ଲାଗି ରେଡି ହୁଅ। ବେଲେ ସବ୍ ବେହେରାପାଲି ଚକି ପିସି ଯିମୁ। ଯିବାର ଲାଗି ପଡ଼ବା। ହଁ। କାରଣ ତମର ଭୁଲ ଅଛି। ହଁ। 18 ବର୍ଷରୁ ଉପରେ ନାଇଁ ହେଲେ ଝିଅମାନକୁ ବିହା ଦେବା ନିଷେଧ। ବେଲେ ଝିଅମାନକୁ 18 ବର୍ଷ ଉପରକେ, ପୁଅମାନକୁ 21 ବର୍ଷ। 21 ବର୍ଷର ଉପରକେ। ସେ ଉପରେ ଯଦି ବିହା ଦାନ କରମା, କୌଣସି କିଛି ତାର ଅସୁବିଧା, ଆଚ୍ଛା, ହେନ୍ତା ନାଇଁ ହୁଏ। ନାଇଁ ହୁଏ। ତାରପରେ କାଣା ଅସୁବିଧା ହେବା, ଯଦି ବି ନି ମାନିକରି ବିହା କରବେ? ହୁଏ, ହୁଏ, ହେଟା ତ, ହଁ, କାଣା କାଣା ଅସୁବିଧା ଅଛି ବୋଲଛୁ? ହଁ। ଏ, ଧୀରେ, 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 ଧୀରେ। 18 ବର୍ଷ କମ୍ ହେଲେ ଝିଅ ବିହା ନାଇଁ ହୁଏ। ଝିଅ ବିହା ନାଇଁ ହୁଏ। 18 ବର୍ଷ କମ୍ ହେଲେ ଝିଅ ବିହା ନାଇଁ ହୁଏ। 21 ବର୍ଷ କମ୍ ହେଲେ ଲୋ ପୁଅ ବିହା ନାଇଁ ହୁଏ। ପୁଅ ବିହା ନାଇଁ ହୁଏ। ବାଲ ବିବାହ ରୋକିବା ଲାଗି ପ୍ରଶାସନ ମତେ ଯୁଗି, କିଛି ଲାଗି କିଛି ଆମର ବେଭାରି, ଆମର ବେଭାରି। ଜାନି ଜାନି, ଜାନି ମାନି, ଯଦି ବିହା କରିଦେବା, ତାକର ପିଲା ଛୁଆମାନକେ ଆମେ ବିପଦେ ପକାବା। କାଣା ହେଇଗଲା ଛୁଆକେ, କାଣା ହେଇଗଲା? ଏଇ, କାଣା ହେଇଗଲା ମାଇକେ, କାଣା ହେଇଗଲା? କାଣା ହେଇଗଲା ଛୁଆକେ, କାଣା ହେଇଗଲା? ଗାଡ଼ି ବୁଡ଼ି ଯେନ୍ତା, ଗାଡ଼ି ବୁଡ଼ି ଯେନ୍ତା, ଗାଡ଼ି ବୁଡ଼ି ଯେନ୍ତା, ଗାଡ଼ି ବୁଡ଼ି ଯେନ୍ତା, ଗାଡ଼ି ବୁଡ଼ି ଯେନ୍ତା। ଗୁଟେ କଥା। ଇଏ ନିକାଲିକରି ହେନ୍ତା ବୋଲିକରି କହୁଛେଁ ମୁଇଁ।